ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 30 ጃንዋሪ ሰነት 2023 ዱሉይ ለሀለ አክባር ለሰማኩም አድም ሳልሕ ሐሪሽ አና፣ ከክመ ልሙድ ርእስ አክባር። ዓፍየት ሰነት 2022 ገብአ። ሸሪከት ሐራት ደዓም እግል ዝያድ 6 ሚልዮን ሸዐብ ክድመት መዋሰላት ሀበት። አፍዐበት ፊራሮ ፍድኢት ድድ ሕማም ብሩሴላ ገብእ። ምን አክባር ካርጅ፣ ጀርመን እግል አስክ ዩክሬን ጥያራት ሐርብ ከምሰል ኢትነድእ አመረት። ኢራን ለትሀንደሰ እግላ ህጁማት ጥያራት ተፈሽል። ፓክስታን እብ ብቆት መካይን ዲብ አዳም መደረት ጀሬት። ምን አርእስ አክባር ዲብ ተፋሲሉ። እት አቅሊም ግብለት በሐር ቀያሕ ዲብ ሰነት 2022 እት ዓፍየት ዓኢላት ወመዓያ ላልትሐመድ ካድም ክምሰል ገብአ ተአመረ። ተፋሲል እሊ ከበር ምን ሓምድ አቡበከር። እት አቅሊም ግብለት በሐር ቀያሕ እት ዓፍየት ዓኢላት ወመዕያ ለልትሐመድ ካድም ክምሰል ሰርገላ፣ ፈሬዕ ውዛረት ዓፍየት እት ዮም 28 ወ29 ጃንዋሪ እተ ወደዩ ናይ ሖል ጌማም እቱ ሸርሐ። እተ ወዚረት አሚና ኖር ሑሴን ወሓክም እቅሊም ግብለት በሐር ቀያሕ ሰፊር ሙሐመድ ስዒድ መንታይ ለሐድረው እቱ ጌማም፣ ደዓም ለሰርገለ ወራታት ዓፍየት ወምኑ ለትረከበት ፍገሪት ለሸርሕ ተቅሪር ቀደመ ወእስታት 2023 ህድግ ገአቱ። መስኡል ለፈርዕ አሰይድ ሙሐመድ አንዋር እተ ሀበየ ሐብሬ፣ ምስል ናይ ስቁል ሰብ ሽርከት መትዓዋን ከደማት ዓፍየት ዓኢላት ወመዕያ እግል ጠወሮት እበ ገአ ጅህድ፣ መትመዳድ ከደማት ፍድኢት 78 ምእታይት፣ መርመራ ዐመሲ 74 ምእታይት፣ ከደማት ሕርስ ህዬ 51 ምእታይት ክም ዐለ፣ እተ ትትሐዘ ደረጀት እግል ትትበጸሕ ላኪን ዝያድ ካድም ክም ጠልብ ወደሐ። ዛህረት ለለዐዴ ሕማማት እብ ዓመት ክም ነቅሰ፣ መርመራ ኤችአይቪ ኤድስ ምነ ገአቶም ሐደ 10 አልፍ ህዬ ቅያስ ለዛህረት ባሕ ክም ዐለት፣ ሕማም ቲቢ እግል ራቀቦት እበ ገአ ጅህድ ለተትናይት ክም ዐለት ተሐበረ። እት እስብዳልየት ዐሰብመ ከደማት ዐመልያት ሕክምነ አንያብ ወዕንታት፣ ክምሰሌሁመ ከደማት ላቦራቶሪ፣ ራጂ ወፊዝዮተራፒ ክም አተ አትአመረ። መሻርከት እብ ተረቶም እት መትነፍዖት አድውየት፣ አትፋዝዖት ወሙሓደራት እግል ልትሀየብ፣ ነዳፈት ድዋር እግል ትውሳዕ ወብዕድ አራእ ቀደመው። ሓክም እቅሊም ግብለት በሐር ቀያሕ ሰፊር ሙሐመድ ስዒድ መንታይ እተ አስመዐያ ከሊመት፣ አሀምየት አድመኖት ዓፍየት መዋጥኒን እብ መጆብ በራምጅ ዐማር ወመንገፎ እት ሸሬሕ፣ ድዋራት ረዪም ምዱድ ለሀለ ሙአሰሳት ዓፍየት እብ መትሐሳር እግል ልክደማ ወመትነፍዖ ሸዕብ እግል ለአክዳ አትፋቀዳ። ወዚረት አሚና ኖር ሕሴን እብ ተረታ፣ መካሪት አርድ ወጀው ናይላ እቅሊም እት ወግም እንዴ አታ፣ ለሰርገለ ካድም ለልትሐመድ ክምቱ እት ሸሬሕ፣ እትለ ሰነት እላመ እት ሙምተለካት ወብንየት ተሕትየት ዓፍየት ለሀለ መጋድዕ እግል ባልሖት እግል ልሸቄ እሉ ክምቱ አከደት። ሐምደካ ሓምድ አቡበከር። ሸሪከት መዋሰላት ሐራት መትመዳድ በራምጃተ እንዴ ረሐበት፣ ደዓም እግል ዝያድ 6.3 ሚልዮን ሸዐብ ከደማት መዋሰላት ክምሰል ሀበት ተአመረ። ናይ ዶሉ መመቅረሓይ ሽቅል ናይለ መአሰሰት አሰይድ ንጉሰ ገብረእዝጋብሄር ምስል ኤሪና እተ ወደየ መቃበለት፣ እት ወሬሕ ኦክቶበር 2003 እብ 19 ሚኒባሳት ዲብ ከጥ አስመረ ባጽዕ ወራታተ ለአንበተት ሸሪከት ሐራት፣ ምን ወክድ ዲብ ወክድ እበ ለአቴተን አተቡሳት ሐዳይስ ክጡጠ ወከደማተ ዲብ ተአወሴዕ፣ እትሊ ወክድ ጎነ ህዬ 371 አውቶቡሳት ዲብ 181 ከጥ ከደማት ተህይብ ክምሰል ህሌት አፍሀመ። ሸሪከት መዋሰላት ሐራት ሕኩመት እበ ትወድየ እግለ መዓወነት ዲብ ክለ ደውለት እብ ነወል ራቴዕ ከደማት ክምሰል ተህይብ ለአሸርሐ አሰይድ ንጉሴ፣ እብ ውዛረት ዐመል ወመንገፎ እጅትማዕየት ለአትሌለው 35 ሕጉዛም ሸባብ ዲብ ሰብዕ ሰነት እብ መጃል መካኒክ ተእሂል ክምሰል ሀበቶም ሐበረ። መስኡል ቅስም ባትላሜራ አሰይድ ፍሰሃየ ምሕረቱ እብ ጀህቱ፣ ሸዐብ ለአውቶቡሳት እግል ልትሓፈዝ እተን ዲብ ለአትፋቅድ፣ እተ ሸሪከት እንዴ ትየመመው ሸቁ ለህለው ሸባብ ሸቃለ እብ ዓመት ወሸባብ ህዬ ፍንቱይ፣ ለለርእዉ አሽቃል ደሚር ናስሕ ወመትሰባል ሐመዳ። ለሸባብ ሸቃለ ህዬ ዲብ መስተቅበል እት መናበረቶም ለትነፍዖ ምህነት ክምሰል ከስበው ዲብ ሸርሖ፣ ዝያድ እግል ልክደሞ እበ ክምሰልቱ ገለድ በይአው። እት ብዕድ ከበር ምን ንትዐዴ፣ እት ምዴርየት አፍዐበት ዲብ ንዋይ ወአዳም መደረት ለጀረ ለሀለ ሕማም ብሩሴላ እግል ራቀቦት ወዳፍዖት ፊራሮ ፍድኢት ገብአት። ሐኪም ንዋይ ሻብ መሕሙድ ዐብደለ እግል ኤሪና እተ ለሀበየ ሐብሬ፣ ሕማም ብሩሴላ ምን ንዋይ ዲብ አዳም ለአልዐዴ ቄትላይ ሕማም ምንማቱ፣ እብ ፍድኢት ወነዳፈት ድዋር እግል ልትከረዕ ክምሰል ቀድር ዲብ ወዴሕ፣ ዮም ዓመት ዝያድ 18 አልፍ ረአስ ምን አጣል ወአባግዕ ፍድኢት ክምሰል ነስአ፣ ወለፍድኢት ዝያድ እግል ትትመደድ ክምሰልቱ ወደሐ። ሻብ መሕሙድ እንደ አትላ፣ ሰብ ንዋይ ወሐረስቶት አህምየት ናይለ ፍድኢት እንደ ፈህመው፣ ንዋዮም ዲብ ወክድ ሰኒ ፍድኢት እግል ለሀቦ ወምስል ሰብ ምህነት እግል ልትጋመው ትፋነዮም። ብሩሴላ ምነ ለኢለጽሐ ሐሊብ ወፍገሪቱ ክምሰልሁመ እብ ዋጅብ ለኢበሽለ ስጋ ዶል ኢትንበሌዕ ለልዐዴ ዲብነ ሕማም ክምሰልቱ፣ ሕማም ኬልም ክምሰልቱ ልትአመር። ደዓማ ዲብ ምዴርየት አፍዐበት 35 አልፍ ረአስ ምን አጣል ወአባግዕ ድድ ብሩሴለ ፍድኢት ናስእ ክምሰል ዐለ ለልትዘከር ቱ። እት ምዴርያት ድጌ፣ አቁርደት ወፎርቶ ሳዋ መሻረከት ሸዐብ ወአጅህዘት ሕኩመት ዲብ በራምጅ ዐማር እብ ዓመት ሕፍዘት ማይ ወትርበት ህዬ ፍንቱይ ሐምዴ ክምሰል ረክበት ተአመረ። እሊ ለትሸርሐ ፈዓልየት ናይለ በርናምጅ ወፍገሪቱ እግል ጌመሞት እተ ለገብአት ህድግ ቱ። እት ምዴርየት ድጌ መታብዐት ቀደም ወሊድ እብ 77 ምእታይት ትዘይድ ዲብ ህሌት፣ መትመዳድ ፍድኢት ምተሐት 5 ሰነት ለዓማረ አጀኒት 100 ምእታይት፣ ዐፍወን፣ ዕልብ ናይላ ዲብ መአሰሳት ዓፍየት ለወልደ ዐመሲ ህዬ 67 ምእታይት ክምሰል በጽሐ ተሐበረ። እት ምዴርየት ፎርቶ ሳዋ ህዬ ሳፊ ወሻፍግ ከደማት እዳረት እግል አድመኖት እበ ልትነሰእ ለሀለ መባደራት ለለአደምዕ ክምሰል ዐለ ትሸርሐ። እምበል እሊመ፣ ዲብ ምዴርየት አቁርደት እተ ገብአ ጌማም፣ ሕርያን መስኡሊን እዳራት ደዋይሕ ክምሰል ገብአ፣ ነዳፈት ድዋርመ ፍገሪት ሰኔት ክምሰል ትረከበት ምነ፣ ወዲብ ንዋይ ለአትረአ ሕማማት ወባልዒን እግል ልትሸነክ ለአትነሰአ መባደራት ህዬ ንሱር ክምሰል ዐለ ተሐበረ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን ነርሕብ ብኩም አክባር ካርጅ ጀርመን። ጀርመን አስክ ዩክሬን ጥያራት ሐርብ እግል ትንደእ በርናምጅ ክምሰል አለባ ቻንስለር ናይለ ደውለት ኦላፍ ሹልዝ አትአመራ። ቻንሰለር ሹልዝ እሊ ለሐበረ ርኢስ ዩክሬን ቮሎዲሚር ዜሌንስኪ ምን ሰብ ሽርከት ለቤለየን ድወል ሰዳይት ጥያራት ሐቆለ ጠልባቱ። ነዲ ጥያራት ሸፍ ዩክሬን ዝያድ እግል ልመክሩ ክምሰል ቀድር ለሸርሐ ቻንስለር ኦላፍ፣ ዐዱ እግለ ሊከ ክምሰል ኢትትከበት ተፍሁም ሀላ። አስክ ዩክሬን ጥያራት እግል ትንደእ ክምሰል ኢኮን ተሐብር ለጸንሐት ጀርመን፣ ምስል አሜሪካ እበ ወዴተ መፋህመት ላኪን፣ 24 ዘበናያት ደባባት እግል ትንደእ ክምሰል ቀረረት ተአመረ። መዋልያይት ሕልፍ ኔቶ ለህሌተ አሜሪካ፣ ደባባት ሌጠ እንዴ ኢገብእ ጥያራት ሐርብ እግል ትንደእ ክምሰል ቀድርመ ተሐብር ጸንሐት ተ። እግል ዩክሬን ለአትገብእ ሰዳይት ዐስከርየት እግለ ዐድ እት ደማር ካምለት ክምሰል ተአትያ ወእግለ ሐርብ እትጃህ ብዕድ ለተጸብጡ ክምሰልተ ሩስያ ቀደም እለ ተሐዝር ጸንሐት ተ። ሕኩመት ኢራን ዲብ ዮም 29 ጃንዋሪ እግል ሐቴ ምን መአሰሳት ዐስከርየት ዐዳ ህድፍ እግል ሊዴ ለአመመ ህጁማት ጥያራት ሙሰየር ክምሰል አፍሸለት ሐበረት። ቅዋት ጀው ኢራን እግለ ህጁም እግል ለአጅርያ ለአሰተተያ ሰለስ ጥያራት ሙሰየራት እንዴ ዘብጠወን ክምሰል አውደቀወን ሕቡራም ህለው። ለህጁማት አተላላይ ናይለ ሄራር ዐስከርየት ዐዳ እግል አጅግሖት ገብእ ለጸንሐት እድንያይት ጻብኢት ክምሰልቱ ለሐበረት ሕኩመት ኢራን፣ እግለ ሐደስ ሳቀቱ ክምሰል ህሌት እት እምርት ህሌት። ምናተ ሕኩመት ኢራን ለህጁማት እብ ምን ክምሰል ተሀንደሰ እግለ ለትወደ ሐብሬ ላተ አስክ እለ ሃይበት ይህሌት። ድወል ምውዳቅ ጸሓይ ዲብ አህዳፍ ዐስከርየት ወነወውየት ዐዳ ጻብኢት ወድየ ክምሰል ጸንሐያ፣ ሕኩመት ኢራን ቀደም እላመ ትሸኬ ጸንሐት ተ። እት ዮም 29 ጃንዋሪ ዲብ ፓኪስታን እበ ሳደፈት ብቆት ናይ ክልኤ መኪነት እብ ሑዱ ሕምሰ ነፈር ክምሰል ሞተው ምነ መንጠቀት ለትረከበ ከበር ለፍህም። እት ግብለት ምውዳቅ ጸሓይ እንክር ናይለ ዐድ እበ ሳደፈት ብቆት መትገላብ አተቡስ ሸዐብ አርበዕ ነፈር መይቶ ዲብ ህለው፣ ዲብ ቅብለት እንክር ፓኪስታንመ እብለ ለትመስል ብቆት መትበላስ አተቡስ 10 ነፈር ክምሰል ሞተው እሙር ሀላ። አስባብ ናይለ ብቆት እግል ፈረጎት ተሕቂቃት ገብእ ክምሰል ሀላ፣ ሰብ ሰልጠት ፓኪስታን ሕቡራም ህለው። እሊ ክእነ ዲብ ሀላ እት ነፍሰ ለትዘከረት ዕለት ዲብ ምውዳቅ ጸሓይ ፓኪስታን ለቶቀት ጀልበት ዲባ 12 ነፈር ክምሰል ሞተው ምነ ደውለት ለትነሸረ አክባር ለሐብር ሀላ። እብ ጀሀት ብዕደት ዲብ ቅብለታይ እንክር ፔሩ እበ ሳደፈት ብቆት መትበላስ አተቡስ 24 ነፈር ክምሰል ሞተው ተሐበረ። እብ አሳስለ ብቆት እደ ለገአት ዲቦም ዐስሮታት አንፋር ክምሰል ተሓከረው ሰብ ስልጠት ፔሩ እብ ተውሳክ ሕቡራም ህለው። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እግል እትገምግልኩም። እት ግብለት በሐር ቀያሕ ጌማም ከደማት ዓፍየት ሰነት 2022 ገብአ። ሸሪከት ሐራት ደዓም እግል ዝያድ 6 ሚልዮን ሸዐብ ክድመት መዋሰላት ሀበት። እት አፍዐበት ፊራሮ ፍዲት ድድ ሕማም ብሩሴላ ገብእ። ጀርመን አስክ ዩክሬን ጥያራት ሐርብ ክምሰል ኢትነድእ አተመረት። ኢራን ለትሀንደሰ እግለ ህጁማት ጥያራት ተፈሽል። ፓኪስታን እብ ብቆት መካይን እት አዳም መደረት ዐባይ ጀሬት። ከሓይሳም ወሓይሳት መተቅብለትነ እግል ዮም ምሴት ውሉል አልአክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።